ນ້ອງນອນຢູ່ໃສນ້ອງ ຢູ່ນີ້ ຢູ່ໃນເຮືອນນີ້ ນ້ອງນອນບ່ອນໃດນ້ອງນອນ? ເຈົ້າວ່ານອນຢູ່ໃສ? ທາງພຸ້ນ. ໂອ້ ທາງພຸ້ນ. ໂດຍ. ກັບໃຜນ້ອງນອນຢູ່ຫັ້ນ? ນຳແມ່. ນຳແມ່. ໂອ້ ໃຜນອນຢູ່ນີ້? ພໍ່. ໂອ້ ພໍ່ມານອນຢູ່ນີ້. ແມ່ນ. ເຈົ້ານອນກັບແມ່ຢູ່ພຸ້ນ. ແມ່ນ. ໂອ້ ນ້ອງກໍນອນຢູ່ນີ້. ບໍ່. ນ້ອງສາວ ນ້ອງຊາຍ ນ້ອງ ຊາຍ ແມ່ນ ນ້ອງຊາຍນອນນຳພໍ່ຢູ່ນີ້. ອໍ ນ້ອງຊາຍແຫຼະນອນນຳພໍ່. ແມ່ນ. ເອົ້າ ເຈົ້າຄືບໍ່ນອນນຳ ຜູ້ຍິງແຫຼະນອນນຳແມ່. ໂອ້ ເປັນໄວ້ເສຍໜ້ອຍ ນຶກວ່າເຈົ້ານອນຢູ່ນີ້ແມ່ນຕິ. ບໍ່. ເອົາ ແບບວ່າຜູ້ຍິງນີ້ ລູກຜູ້ຍິງກໍຕ້ອງນອນນຳຜູ້ຍິງ ນອນຜູ້ຍິງ ນອນນຳແມ່. ແມ່ນ. ຜູ້ຊາຍຄືນອນນຳແມ່ ນຳພໍ່ເນາະ. ແມ່ນ. ໂອ້. ສະບາຍດີ ສະບາຍດີ FC ຝັ່ງລາວຝັ່ງໄທເນາະພີ່ນ້ອງເນາະ. ຍິນດີຕ້ອນຮັບ FC ເຂົ້າສູ່ຊ່ອງບ່າວຜູ້ໄທບ້ານນາ Channel ຄືເກົ່າລະພີ່ນ້ອງ. ມື້ນີ້ບ່າວຜູ້ໄທເດີນທາງມາຫານ້ອງສາວກາຕີ້ເນາະພີ່ນ້ອງ ແລະກະກັບທີມງານບ່າວພອນເນາະ ບ່າວພອນ ແລະກະມີບ່າວນອມເພິ່ນພີ່ນ້ອງ. ມື້ນີ້ທີມງານມາຫາ ກໍເລີຍພາທີມງານມາຢອກສາວໆ ຢູ່ເຂດຊົນເຜົ່າຕາໂອ້ຍເນາະພີ່ນ້ອງເນາະ. ເປັນຈັ່ງໃດກໍໄປຕິດຕາມຊົມນຳກັນເນາະພີ່ນ້ອງເນາະ. ທີມງານເຮົາກໍນັ່ງຖ້າຢູ່ ຖ້ານ້ອງໆເພິ່ນໄປຊື້ນ້ຳເນາະພີ່ນ້ອງເນາະ. ນີ້ພີ່ນ້ອງທີມງານ. ສະບາຍດີ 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 ບ່າວ ໂອ້ຍ ບ່າວພອນ. ໂອ້ ສະບາຍດີ. ໂອ້ຍ ມື້ນີ້ດີໃຈຫຼາຍທີ່ວ່າໄດ້ມາຮ່ວມງານ ຫຼືວ່າມາຫຼິ້ນນຳບ່າວບ້ານນາເນາະ ບ່າວຜູ້ໄທບ້ານນາ Channel. ມື້ນີ້ກໍເປັນວ່າເປັນ EP ແລກໆ ແມ່ນທີ່ວ່າເຮົາໄດ້ມາ ມາຫາສາວເນາະ ກັນຫັ້ນນະ ມາຫາສາວ. ເພິ່ນວ່າມີຜູ້ສາວງາມ ເພິ່ນວ່າຈະຢາກພາມາຖ່າຍ ເພິ່ນວ່າມາເບິ່ງດູ ເພິ່ນວ່າສາວງາມທາງບ້ານເຮົານີ້ນະ ມັນເປັນຈັ່ງໃດ ເພິ່ນວ່າ ເຂົາໃຊ້ຊີວິດກັນຈັ່ງໃດເນາະ ອາຈານເນາະ. ແມ່ນໆໆ ເປັນຈັ່ງໃດ ເຈົ້າເຫັນແລ້ວບໍ່ຜູ້ສາວ? ໂອ້ຍ ເຫັນໜ້ອຍດຽວ. ງາມຢູ່ບໍ່? ເຫັນຜ່ານໆ ຈັ່ງຊີ້ ໂອເຄເລີຍ. ໂອເຄ ໄປ ທຸກຄົນໄປເບິ່ງນຳກັນ ໄປລໍລຸ້ນ ໄປຕິດຕາມຮັບຊົມນຳກັນພີ່ນ້ອງເນາະ. ນີ້ພີ່ນ້ອງທີມງານເຮົາ ບ່າວນອມ ສະບາຍດີບ່າວນອມ. ສະບາຍດີ ສະບາຍດີ. ໂອ້ ຈັ່ງໃດ ມາ ໄປຈັ່ງໃດ ທາງໃດມື້ນີ້? ມານີ້ແຫຼະ ມາຫາອາຈານ. ມາຫາສາວບໍ່? ມາຫາ ສາວກໍແມ່ນ ຈະມາຊົມບັນຍາກາດແຖວນີ້ຫັ້ນນະ ຍັງບໍ່ເຄີຍມາຈັກເທື່ອ. ຍັງບໍ່ເຄີຍມາເນາະ. ເຫັນຢູ່ບໍ່ຜູ້ສາວຫະ? ຍັງບໍ່ເຄີຍເຫັນ ຫາກໍເຫັນຄັ້ງແລກເລີຍ. ເຈົ້າເຫັນແລ້ວບໍ່ມື້ກີ້ນີ້? ເຫັນແລ້ວ ເຫັນແລ້ວ. ເປັນຈັ່ງໃດ? ເຫັນໜ້ອຍດຽວໄປແວບໆ. ງາມຢູ່ບໍ່? ເປັນຈັ່ງໃດ? ງາມ. ໂອ້ ພີ່ນ້ອງ ເປັນຈັ່ງໃດກະໄປຕິດຕາມຊົມກັນເນາະພີ່ນ້ອງເນາະ. ອັນນີ້ກະເປັນມຸມໆຢູ່ໃນເຂດໝູ່ບ້ານຂອງນ້ອງສາວກາຕີ້ເນາະພີ່ນ້ອງ ແລ້ວກະນ້ອງສາວເບວພີ່ນ້ອງ. ນ້ອງສາວເບວແມ່ນເພິ່ນໄປເຮັດວຽກຢູ່ສະຫວັນນະເຂດເນາະພີ່ນ້ອງເນາະ. ເພິ່ນລົງໄປເຮັດວຽກຢູ່ໃນຕົວເມືອງໃຫຍ່ວ່າຊັ້ນໄປພີ່ນ້ອງເນາະ ເພາະວ່ານ້ອງເພິ່ນບໍ່ມີທາງຫາເງິນເນາະ ແລະກະຍັງແຕ່ນ້ອງສາວກາຕີ້ນີ້ລະພີ່ນ້ອງ. ໂອ້ ເຮືອນນ້ອງສາວກາຕີ້ ດຽວຈັກໜ້ອຍບ່າວຜູ້ໄທຊິຂຶ້ນໄປຫານ້ອງສາວເພິ່ນເນາະ. ຕອນນີ້ບ່າວຜູ້ໄທກໍມາຫາແມ່ສາວເບວເນາະ. ສະບາຍດີ. ສະບາຍດີ. ໂອ້ ຢູ່ເຮືອນຜູ້ດຽວບໍ່? ໃສລູກສາວຫາໄປໃສແລ້ວ? ໄປທຳງານ. ທຳງານແລ້ວ. ໂອ້ ໄປເຮັດວຽກແຕ່ດົນແລ້ວບໍ່ໄປເຮັດນະ? ແມ່ນ. ໂອ້ ບໍ່ຄິດຮອດບໍ່ລູກສາວຫາ? ຄິດຮອດຢູ່ ບໍ່ມີເຂົ້າກິນໃຫ້ລູກໄປທຳງານ. ເອີ ບໍ່ມີເຂົ້າກິນເນາະ ແລ້ວກໍໃຫ້ລູກໄປເຮັດວຽກ. ໂດຍ. ໂອ້ ພີ່ນ້ອງເອີຍ ແມ່ຂອງສາວເບວເພິ່ນເນາະ ເພິ່ນກໍຢູ່ເຮືອນພຸ້ນພີ່ນ້ອງເອີຍ. ໂອ້ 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 ດຽວບ່າວຜູ້ໄທຊິຂຶ້ນໄປຖາມເບິ່ງແມ່ເພິ່ນເນາະພີ່ນ້ອງເນາະ. ສະບາຍດີແມ່. ສະບາຍດີ. ເອີ ສະບາຍດີອີກເທື່ອໜຶ່ງ. ເປັນຈັ່ງໃດ ນ້ອງສາວເບວເພິ່ນໄປເຮັດວຽກດົນບໍ່ ລາວຊິມາ? ດົນແລ້ວ. ໂອ້ ລາວຊິໄປນີ້ ໄປເຮັດວຽກປະມານ 3-4 ເດືອນພຸ້ນແຫຼະຈັ່ງຊິມາເນາະ. ແມ່ນ. ເປັນຈັ່ງໃດຄືໄປ ມັນບໍ່ມີເງິນບໍ່? ບໍ່ມີເງິນ ຢາກກິນເຂົ້າ. ອໍ ຢາກຊື້ເຂົ້າເນາະ. ເພາະວ່າຢູ່ກັບລູກສອງຄົນແມ່ນບໍ່? ໂດຍ. ອັນນີ້ພວກຢູ່ທາງຫຼັງນີ້ເປັນຫຼານບໍ່? ຫຼານ. ອໍ ເພາະວ່າເຂົາ ນ້ອງສາວເບວກໍຢູ່ກັບແມ່ສອງຄົນເນາະພີ່ນ້ອງ ແລ້ວກໍຫຼານເນາະ ເພາະວ່າຄອບຄົວຂອງນ້ອງກໍບໍ່ມີເງິນບໍ່ມີຄຳນະພີ່ນ້ອງເນາະ ເພາະວ່າບໍ່ມີເຂົ້າກິນເນາະ ກໍໃຫ້ນ້ອງເບວເພິ່ນໄປຮັບຈ້າງເນາະ ໄປເຮັດວຽກແມ່ນບໍ່? ແມ່ນ. ໄດ້ໂທຫານ້ອງເບວຢູ່ບໍ່? ບໍ່ມີໂທລະສັບ. ບໍ່ມີໂທລະສັບໂທ. ບໍ່ຮູ້ເລີຍວ່າລູກເປັນຈັ່ງໃດຈັ່ງໃດ. ໂດຍ. ໂອ້ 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 ຄລິບນີ້ສາວເບວຄືຊິເຫັນແລ້ວ ນ້ອງເບວຄືຊິເຫັນແລ້ວ ບ່າວຜູ້ໄທເອົາລົງ. ເອົ້າ ຄິດຮອດ ຄິດຮອດແຮງຢູ່ບໍ່ລູກນະ? ຄິດຮອດເລີຍ. ໂອ້ ບໍ່ຄືຕອນລູກສາວຢູ່ນີ້ມ່ວນເນາະ. ຈັກໜ້ອຍນ້ອງສາວເບວມານີ້ ເອົາຜົວ ເອົາຜົວມານຳນີ້ຈັກໜ້ອຍເນາະ. ຢາກໄດ້ຢູ່ບໍ່ລູກເຂີຍ? ຕາມໃຈລູກແຫຼະ ຢາກໄດ້ຜົວກໍເອົາ. ເອີ ຕາມໃຈລູກເນາະ ຄັນວ່າລູກຊິເອົາກໍຕາມໃຈລູກແມ່ນບໍ່? ແມ່ນ. ໂອ້ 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 ໃຜມານອນນຳແມ່ແຕ່ລະມື້ ໃຜມານອນ? ຫຼານ. ໂອ້ ຫຼານມານອນ. ນ້ອງສາວກະຕິແລ້ວມານອນເນາະ. ກະຕິກໍມານອນບ່ອນນີ້ບໍ່? ບໍ່ແມ່ນ ຕິຢູ່ເຮືອນໃຫຍ່. ນ້ອງນານບໍ່ໄດ້ມາບໍ່ນີ້? ບໍ່. ເອົາ ໄທກໍຕິດຕໍ່ ແລ້ວໄປຢູ່ນຳນີ້ ບ່ອນເຮົານີ້. ໃຜ? ນີ້ ເອີ ນ້ອງໄຊ. ໂອ້ ມາຢູ່ນຳຢູ່ນີ້. ໂອ້ ບ່າວໄທກໍມາຖາມຂ່າວໆ ອັນແມ່ຂອງສາວເບວເນາະ ພີ່ນ້ອງເນາະ. ດຽວບ່າວໄທກໍຊິລົງໄປຫານ້ອງສາວກະຕິ. ນ້ອງສາວກະຕິເພິ່ນກຳລັງມາແຕ່ຊື້ນ້ຳຊື້ຫຍັງເນາະ ພີ່ນ້ອງເນາະ. ຂອບໃຈເດີແມ່ເດີ. ໂດຍ. ເອີ ມາຫານ້ອງເບວກໍບໍ່ເຫັນນ້ອງເບວເນາະ. ໂອ້ ຂອບໃຈຫຼາຍໆແມ່ເດີ. ຕອນນີ້ບ່າວໄທກໍຂຶ້ນມາຢູ່ເທິງເຮືອນຂອງນ້ອງສາວກະຕິແລ້ວເນາະ ພີ່ນ້ອງເນາະ. ແຕ່ວ່າທີມງານເພິ່ນຍັງສຳພາດນ້ອງຢູ່ເນາະ. ນີ້ກໍເປັນເຮືອນຂອງນ້ອງສາວກະຕິລະເນາະ. ຄອບຄົວຂອງນ້ອງກໍເປັນຈັ່ງຊີ້ລະ ພີ່ນ້ອງ ເຮືອນຊານເນາະ. ເຮືອນຊານຂອງນ້ອງກໍ ເຂົ້າມາເດີ ທີມງານຕໍ່ໄປ. ເປັນເຮືອນຊານເພິ່ນກໍ ສ່ຳນີ້ລະພີ່ນ້ອງເອີຍ ທີມງານເພິ່ນ ໄປເຂົ້າໃນ ສຳພາດ ຈັກໄປຜູ້ສາວກັນເນາະ. ໂອ້ ພີ່ນ້ອງສຳພາດ. ສະບາຍດີບໍ່? ໂດຍ ສະບາຍດີ. ໂດຍ ສະບາຍດີ ບ່າວບັນນາ ບ່າວຜູ້ໄທບັນນາ. ໄດ້ແລ້ວລະບໍ່? ຖາມນ້ອງ ແລ້ວ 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 ຖາມເພິ່ນວ່າເພິ່ນໂສດ 100% ລອງຖາມເບິ່ງດູ. ເອີ ເພິ່ນຊິເປັນຈັ່ງໃດ ຫຼາຍບໍ່ແທ້ບໍ່ ຫຼືຈັ່ງໃດນີ້ນະ? ຈານ ໄອຕິມຫຼາຍໆມາແລ້ວ ພີ່ນ້ອງ. ເອົາ ກິນເບິ່ງ ກິນກະແລັມກ່ອນນ້ອງ. ກິນຕົວນີ້ຫຼາຍໆເລີຍນະ ໃຜຊິກິນ. ສະບາຍດີນ້ອງກ່ອນ ສະບາຍດີ. ສະບາຍດີ. ໂອ້ ກິນແລ້ວນະນ້ອງ ກິນແລ້ວ ດຽວຄ່ອຍຖ່າຍກໍໄດ້. ກິນ ກິນ ກິນກະແລັມ ກິນກ່ອນມາ. ກິນນ້ຳໃນກໍກິນກ່ອນກໍໄດ້. ກິນນ້ຳກ່ອນບັດນີ້. ເອົາ ໃສ່ແກ້ວ ມີບໍ່ແກ້ວ? ໃຫ້ນ້ອງ ບ່າວໄທຊິກິນຂະໜົມກ່ອນ. ຕ້ອງໃຫ້ພໍ່ກິນນີ້. ເອົາໃຫ້ພໍ່ໂລດ. ຈະໄດ້ລູກເຂີຍທາງບ້ານເຮົາໄດ້ ຈະໄດ້ເມືອເຮັດນາຢູ່ພຸ້ນ. ກິນຂະໜົມກິນຫຍັງກ່ອນພີ່ນ້ອງ. ມາເຮັດນາຢູ່ພຸ້ນກໍມາເອົາເຂົ້າມາສົ່ງໃຫ້ພໍ່ແມ່ກິນເນາະ. ອຸ້ຍ ແມ່ ເອົາ ສະບາຍໄດ໋. ຕົກເປື່ອຍໄປເລີຍ. ເອົາເຂົ້າມາກິນ ພໍ່ແມ່ກໍບໍ່ຕ້ອງທຸກແຫຼະ. ມັນລະລາຍ ເອົາ ເອົາ ກິນ ມາເຮັດນາທາງບ້ານເຮົາ. ຂ້ອຍບໍ່ກິນ. ອັນເນາະ ຫ້າມກິນແລ້ວລູກ. ນັ້ນແກ້ວນະ ມີແກ້ວ ອັນນີ້ເດ້ ແບບສີນະ ມີແກ້ວ ແກ້ວນ້ຳຮະ. ໃຫ້ນ້ອງເພິ່ນໄປຊື້ແນວກິນກໍບໍ່ມີພີ່ນ້ອງເອີຍ ມີແຕ່ ບໍ່ ອັນນີ້ ມີ ມີແຕ່ແກ້ວ ມີແຕ່ຂະໜົມເນາະນ້ອງເນາະ. ແມ່ນ ແກ້ວ. ນ້ອງກິນເຂົ້າແລ້ວເນາະ? ກິນແລ້ວ. ກິນເຂົ້າເຊົ້າແລ້ວເນາະ? ແມ່ນ. ໄດ້ອາຫານຫຍັງກິນເນາະ? ເຫັດ. ແກງເຫັດ. ແມ່ນ ແກງເຫັດ. ໃຜແກງ ເຈົ້າບໍ່? ແມ່. ແມ່ແກງ. ແມ່ນ. ພໍ່ແມ່ນ້ອງໄປໃສລະ? ຄືວ່າຍັງເຫັນແຕ່ພໍ່. ໄປ ອັນ ໄປຜູກແຂນນ້າບ່າວ. ຜູກແຂນນ້າບ່າວຢູ່ໃສ? ຢູ່ບ້ານຕາຍົງ. ອໍ ຢູ່ບ້ານຕາຍົງ. ແມ່ນ. ໃກ້ບ້ານຕາຍົງ. ບ້ານຕາຍົງກໍ ໂອ້ ທີ່ມື້ເຊົ້ານີ້ນ້ອງວ່າໄປສົ່ງຫັ້ນບໍ່? ແມ່ນ. ອໍ ຕອນແລງນ້ອງໄປຮັບບໍ່? ຕອນແລງນ້ອງໄປຮັບບໍ່? ເມືອນຳນ້າສາວ. ອໍ ເມືອນຳນ້າສາວອີກ. ດົນແລ້ວບ່າວຜູ້ໄທບໍ່ໄດ້ມາເນາະ ບໍ່ໄດ້ມາຫາເນາະ. ແມ່ນ. ໂອ້ ເປັນຈັ່ງໃດນ້ອງ ດົນບໍ່ໄດ້ມາຫານີ້ ເປັນຈັ່ງໃດ ຍັງໂສດຢູ່ບໍ່ນ້ອງ? ໂສດ. ໂສດຄືເກົ່າເນາະ? ແມ່ນ. ໂອ້ ທີມງານມີຜູ້ຊິມາມັກໄດ້ມື້ນີ້ ມີຜູ້ຊິມາຈີບໄດ໋ ສົນໃຈຢູ່ບໍ່ທີມງານ? ອ້າຍມີຄົນໜຶ່ງ. ສົນໃຈ. ສົນໃຈຢູ່ເນາະ. ໂສດຢູ່ຕິ? ບໍ່ໄດ້ຈຳແນກຕິອາຍຸເນາະ? ບໍ່. ແບບໃດກໍໄດ້ຕິນ້ອງ? ໄດ້ເບິດ. ໂອ້ ອາຍຸພຽງຕົວເລກບໍ່? ອາຍຸມັນເປັນພຽງຕົວເລກເນາະນ້ອງເນາະ. ແມ່ນ. 40 ຍັງແจ๋ວເລີຍບໍ່? ອາຍຸ 50 60 ກໍຍັງໄດ້ເນາະ ຂໍແຕ່ຢູ່ນຳເຮົາໄດ້ແມ່ນບໍ່? ແມ່ນ. ຂໍແຕ່ວ່າເຮັດວຽກໄດ້ເນາະນ້ອງ ເຮັດວຽກອອກໄຮ່ອອກສວນພຸ້ນແຫຼະ ແມ່ນເຮັດວຽກແນວອື່ນເນາະນ້ອງເນາະ. ໂອ້ຍ ບ້ານເຮົາກໍເຮັດໄຮ່ເຮັດສວນຄືກັນໄດ໋. ເອີ. ເຮັດນາໄດ້ນີ້ ເຮັດວຽກ ເຮັດວຽກກໍເຮັດວຽກ ອັນນັ້ນແຫຼະ ທັງກາງເວັນກາງຄືນກໍຕ້ອງໃຫ້ໄດ້ເບິດແຫຼະ. ໂຍ ໂອ້ຍ ມັນບໍ່ແມ່ນຊິ ປົກກະຕິ ແມ່ນຊິເຮັດວຽກແຕ່ ກາງຄືນນີ້ກໍຕ້ອງອອກການອອກຫຍັງເນາະ. ແມ່ນ ແນ່ນອນແລ້ວ ມັນຄົບບໍ່ໄດ້ນ້ອງເນາະ. ໂອ້ຍ ການຄຽດ ອອກໄປຫຍັງ ກໍໄປຫາໜູຫາກະແຕຫາອັນອີ່ຫຍັງ ມັນ ມັນຕ້ອງຄົບບໍ່ໄດ້ ຄັນບໍ່ຄົບ. ມັນມີຢູ່ບໍ່ ຍັງມີຢູ່ບໍ່ໜູແຖວນີ້? ຮະ? ຍັງມີຢູ່ບໍ່ສັດປ່າແຖວນີ້? ມີ ມີແຫຼະ. ມີບໍ່ຕາໄນ? ຄັນວຽກກາງຄືນແລ້ວບໍ່ຈັກໄປຫາການຫາຫຍັງແລ້ວບໍ່ໄດ້. ຕາໄນບໍ່ແມ່ນໜູເນາະ ກະໄນ ກະໄນເນາະ. ກຸໄນ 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 ກະໄນບໍ່ໜູຫະ? ກຸໄນໜູເນາະ. ເອີ້ນຫຍັງ? ໜູແມ່ນຫຍັງ ເຈົ້າເອີ້ນໜູ? ກຸໄນ ເອີ້ນໜູຫັ້ນແຫຼະ. ກຸໄນເນາະ ໜູ. ລືມພາສາຕົວເອງ. ຢູ່ເຮືອນນ້ອງນີ້ນະ ໃຊ້ໄຟຟ້າບໍ່ ຫຼືວ່າແສງໂຊລາເຊວ? ໄຟຟ້າ ໄຟຟ້າເນາະ. ແມ່ນ. ເຮືອນຊານນ້ອງກໍເປັນຈັ່ງຊີ້ແຫຼະພີ່ນ້ອງ ທາງໃນເນາະ ທີ່ບ່າວຜູ້ໄທຂຶ້ນມາຖ່າຍແລ້ວ ຢູ່ໃນເຮືອນນ້ອງນີ້ເນາະ ປະມານເທື່ອໜຶ່ງ ເທື່ອໜຶ່ງເນາະ ຂຶ້ນມາຖ່າຍຢູ່ໃນເຮືອນນີ້ ກໍແບບນີ້ແຫຼະ ນອນຢູ່ໃນເຮືອນນີ້ກໍປະມານຈັກຄົນນ້ອງ? ຈັກຄົນ? ຄອບຄົວນີ້ ນອນຢູ່ໃນເຮືອນຈັກຄົນນ້ອງ? ທັງເບິດຫາເຈັດຄົນ. ເຈັດຄົນ. ນອນມີແຕ່ຫົກ ເອີຍ ດຽວນີ້ນອນຢູ່ໃນເຮືອນນີ້ຈັກຄົນນອນຢູ່? ສີ່ຄົນ. ສີ່ຄົນ. ແມ່ນ. ແລ້ວນ້ອງນອນໄປໃສ? ຊຸມນ້ອງໄປນອນເຮືອນຍ່າພຸ້ນ. ອໍ ນອນເຮືອນຍ່າ. ແມ່ນ. ເຮືອນທີ່ເຮົາກາຍມາເມື່ອກີ້ນີ້ບໍ່? ແມ່ນ. ນ້ອງນອນຢູ່ໃສນ້ອງຢູ່ນີ້? ຢູ່ໃນເຮືອນນີ້ນ້ອງນອນບ່ອນໃດນ້ອງນອນ? ເຈົ້າວ່ານອນຢູ່ໃສ? ທາງພຸ້ນ. ອໍ ທາງພຸ້ນ. ແມ່ນ. ກັບໃຜນ້ອງນອນຢູ່ຫັ້ນ? ນຳແມ່. ນຳແມ່. ໂອ້ ໃຜນອນຢູ່ນີ້? ພໍ່. ໂອ້ ພໍ່ມານອນຢູ່ນີ້. ແມ່ນ. ເຈົ້ານອນກັບແມ່ຢູ່ພຸ້ນ? ແມ່ນ. ໂອ້ ນ້ອງກໍນອນຢູ່ນີ້? ບໍ່. ນ້ອງສາວ ນ້ອງຊາຍ ນ້ອງ ຊາຍ ແມ່ນ ນ້ອງຊາຍນອນນຳພໍ່ຢູ່ນີ້. ອໍ ນ້ອງຊາຍແຫຼະນອນນຳພໍ່. ແມ່ນ. ເອົ້າ ເຈົ້າຄືໄປນອນນຳ ຜູ້ຍິງແຫຼະນອນນຳແມ່. ໂອ້ ເປັນໄປຊີ້ໜ້ອຍ ນຶກວ່າເຈົ້ານອນຢູ່ນີ້ແມ່ນຕິ? ບໍ່. ເອົາ ແບບວ່າຜູ້ຍິງນີ້ ລູກຜູ້ຍິງກໍຕ້ອງນອນນຳຜູ້ຍິງ ນອນນຳແມ່. ແມ່ນ. ຜູ້ຊາຍຄືນອນນຳແມ່ ນຳພໍ່ເນາະ. ແມ່ນ. ໂອ້ ໂອ້ ແບບນັ້ນຕິ ຕ້ອງແຍກກັນນອນເນາະພີ່ນ້ອງ ເພາະວ່າເຮືອນມັນແຄບມັນຫຍັງເນາະ. ແມ່ນ. ແມ່ນບໍ່ນ້ອງ? ມັນແຄບແລ້ວຕ້ອງໄດ້ແຍກນອນເນາະ ແມ່ນບໍ່ນ້ອງ? ອ້າວ ໂອ້ ແມ່ນຕິ? ແມ່ນ. ເອີ ພີ່ນ້ອງເອີຍ ເພິ່ນກະໄດ້ແຍກກັນນອນເນາະພີ່ນ້ອງ. ຊຸນ້ອງແບບ ວຽກຫຼັກໆຢູ່ໃນເຮືອນຂອງຊຸນ້ອງນີ້ ຫາລາຍໄດ້ແບບທາງໃດນ້ອງ? ຫາແບບຮັບຈ້າງບໍ່ ແບບຫາໄດ້ເງິນມາຈາກໃສແດ່ນ້ອງ? ບໍ່ເຄີຍໄປຮັບຈ້າງ ມີແຕ່ເຮັດສວນມັນຕົວເອງ. ໂອ້ ເຮັດ ມັນມີບ່ອນຮັບຈ້າງຢູ່ບໍ່ນ້ອງ? ບໍ່ມີເລີຍ? ບໍ່ມີ. ໂອ້ ບໍ່ມີໂຮງຈັກໂຮງງານບ່ອນເຮົາຮັບຈ້າງເນາະ? ແມ່ນ. ມີແຕ່ອອກສວນຂອງຕົວເອງເລີຍ? ແມ່ນ. ສະແດງວ່າບໍ່ມີລາຍໄດ້ເນາະນ້ອງ? ແມ່ນ. ມີແຕ່ລາຍໄດ້ແຕ່ເຮັດສວນ ຂາຍມັນຕົ້ນແມ່ນບໍ່? ແມ່ນ. ໄດ້ຫຼາຍຢູ່ ຂາຍມັນຕົ້ນແຕ່ລະປີ. ເອົານຳນີ້ ເອົານຳນີ້. ກຸ້ມກິນຢູ່ບໍ່ນ້ອງ? ກະບໍ່ກຸ້ມ ແຕ່ກະຂໍນຳເຂົາ ແລ້ວກະປີໜ້າມີເງິນແລ້ວກະຄືນ ແບບຢືມເງິນເຂົາ. ຢືມເງິນເຂົາແລ້ວຂາຍມັນ ຂາຍມັນແລ້ວສົ່ງ. ແມ່ນ ຢືມເງິນພີ່ນ້ອງ ແລ້ວກະປີໜ້າເຮັດມັນແລ້ວກະຄືນ. ໂອ້ ກະສົ່ງຄືນເນາະພີ່ນ້ອງ. ສະແດງວ່າເຂົ້ານີ້ນ້ອງຍັງຢູ່ໃນຄອບຄົວນ້ອງຍັງບໍ່ພໍກິນເນາະ? ຍັງບໍ່ພໍ. ສະແດງວ່າເພິ່ນກະຍັງ ເວົ້າແລ້ວຍັງຂາດທຸກຢ່າງຫັ້ນລະພີ່ນ້ອງ. ແຕ່ວ່າ ເຮັດໄຮ່ນີ້ ເຮັດໄຮ່ໃນປີໜຶ່ງນີ້ໄດ້ເຂົ້າປະມານຈັກສອບ? ປະມານກະຫົກ ເຈັດ ແປດສອບຫັ້ນແຫຼະ ບໍ່ຮອດດອກ 10 ສອບຫັ້ນ. ອໍ ສະເພາະມັນຈັ່ງບໍ່ກຸ້ມກິນເນາະ. ເນາະ ເຈັດແປດສອບ ເຮົາຕ້ອງ ແມ່ນໆ ເປັນຮ້ອຍກໍຍັງບໍ່ຈະກຸ້ມ. ມັນກໍບໍ່ຢາກກຸ້ມຫັ້ນນະພີ່ນ້ອງ. ແມ່ນວ່າເນາະ. ມັນຄືວ່າຂາຍບ້ານເຮົາເນາະ. ສະແດງວ່າ ໄດ້ຫຼາຍເປັນຂາຍ. ຄອບຄົວນ້ອງນີ້ຍັງຂາດເຂົ້າເນາະນ້ອງເນາະ. ແມ່ນ. ເອົາໄປເຮັດ ແມ່ນລະ ດິນພູດິນຜາເນາະພໍ່ເນາະ ຈະເຮັດແນວໃດ? ຖ້າ FC ທ່ານໃດທີ່ຢາກຊັບພອດນ້ອງກໍສາມາດຊັບພອດນ້ອງໄດ້ເດີພີ່ນ້ອງເດີ. ມັນຄື ບໍ່ຮອດ. ເພາະວ່າຄອບຄົວນ້ອງກໍຂາດເຂົ້າເນາະພີ່ນ້ອງເນາະ. ຖືວ່າເຂົ້ານີ້ເປັນປັດໄຈຫຼັກແມ່ນບໍ່ນ້ອງ ໃນຄອບຄົວນີ້? ບາງທີກໍຄົນບໍ່ເອົາ ຂາດເນາະ. ເລື່ອງເຂົ້ານີ້ ມັນກໍຕາຍໄປນຳເນາະ. ຄືໃຫ້ ແສດງວ່າຄອບຄົວເພິ່ນຍັງຂາດເຂົ້າເນາະ ບໍ່ພໍເນາະ. ຖາມເພິ່ນວ່າມີບໍ່ບາງມື້ທີ່ແບບບໍ່ໄດ້ກິນເຂົ້າ ແບບວ່າ ມີ ເຄີຍມີບໍ່? ເຄີຍມີບໍ່? ເຄີຍຂາດຢູ່ບໍ່ເຂົ້າ? ເຄີຍ. ເຄີຍມີບໍ່ບາງມື້ແບບບໍ່ໄດ້ກິນເຂົ້າ? ບໍ່ໄດ້ກິນເຂົ້າເລີຍຫັ້ນນະ. ເຄີຍມີເນາະ. ແມ່ນ. ເພາະວ່າເຂົ້າມັນຂາດເນາະນ້ອງເນາະ. ແມ່ນ. ໂອ້ ພີ່ນ້ອງເອີຍ ບາງມື້ກະນ້ອງກະໄດ້ອົດເຂົ້າເນາະພີ່ນ້ອງ ເພາະວ່າເຂົ້າເບິດບາງທີກະ ພີ່ນ້ອງເນາະ. ຫາເງິນບໍ່ທັນວ່າງ່າຍເນາະ. ແມ່ນໆ. ຊື້ຫຍັງບໍ່ທັນ ບາງທີກະຂາດ. ກະໜ້າສົງສານທາງຄອບຄົວນ້ອງພີ່ນ້ອງ ຈັ່ງຊີ້ເລີຍພີ່ນ້ອງເອີຍ. ນີ້ຄອບຄົວເຮືອນນ້ອງ ຈັ່ງຊີ້ລະ. ນີ້ຍັງຮຽນຈົບຢູ່ ມ.4 ເນາະ ມ.4 ຫຼື ປ.4? ມ.4 ມ.4 ຮຽນ ມ.4 ເຕີບເດ້ເນາະ. ບໍ່ ກໍຖືວ່າ ຮຽນຈົບເຕີບໜຶ່ງໄດ໋ ຮຽນຈົບ ມ.4 ຮຽນ ມ.4 ນ້ອງ ອີກ 3 ປີນີ້ກໍຈົບແລ້ວເນາະ. ນ້ອງອອກເລີຍຕິ? ອອກແລ້ວ. ອອກແຕ່ຈັກປີລະ? 2 ປີ 2 ປີ 3 ປີ. ສອງໄດ້ໃສ່ຈົນ 4 ປີເລີຍ. 4 ປີເລີຍ. ຄວາມລາວຫັ້ນແຫຼະ. 4 ປີແລ້ວເນາະ. ໂອ້ ຈົນ 19 ປີແລ້ວ ຄັນແມ່ນຮຽນກໍພໍດີຈົບ ມ.7 ແລ້ວລະປີນີ້. ເນາະ ເປັນຫຍັງຈຶ່ງອອກໂຮງຮຽນນະ? ເປັນຫຍັງຈຶ່ງອອກ ຄືບໍ່ຈົບ? ບໍ່ມີເງິນຊິຮຽນຕໍ່. ອໍ ບໍ່ມີເງິນ ຮຽນຕໍ່ເນາະ. ແມ່ນ. ອາຍຸຕອນນີ້ 19 ປີແລ້ວເນາະ. ແມ່ນ. ແຕ່ວ່ານ້ອງອັນ ຄິດຢາກມີແບບຜົວ ຫຼືວ່າຢາກມີຜູ້ລົມຢູ່ບໍ່ນ້ອງ? ຢາກມີຜູ້ລົມ ແຕ່ຍັງບໍ່ຢາກມີຜົວ. ຢາກມີຜູ້ລົມ ຍັງບໍ່ມີ ຍັງບໍ່ຢາກໄດ້ຜົວ. ແມ່ນ. ເພາະວ່າຕອນນີ້ຍັງໂສດຢູ່ເນາະນ້ອງເນາະ. ໂສດ. ຢາກໄດ້ຄົນລົມກ່ອນແມ່ນບໍ່? ແມ່ນ. ໂອ້ ຢາກໄດ້ຄົນລົມກ່ອນແລ້ວຈັ່ງຄ່ອຍເອົາເນາະນ້ອງ. ແມ່ນ. ໂອ້ ຈະ ເພິ່ນວ່າຢາກມີຜູ້ລົມກ່ອນແລ້ວຈັ່ງຄ່ອຍເອົາເນາະພີ່ນ້ອງ. ຖ້າວ່າແບບມີຜູ້ຢາກເອົານ້ອງນີ້ ນ້ອງພ້ອມຢາກແຕ່ງຢູ່ບໍ່ນ້ອງ? ຕອນນີ້ພ້ອມບໍ່? ຍັງບໍ່ພ້ອມ. ຍັງບໍ່ພ້ອມ ແຕ່ວ່າຢາກມີຜູ້ລົມກ່ອນເນາະ. ແມ່ນ. ໂອ້ ທັງຮີດທີ່ນ້ອງນີ້ ຄັນເອົາຜົວນີ້ຕ້ອງໄປຢູ່ນຳຜົວບໍ່? ໄປຢູ່ນຳຜົວ ຫຼືວ່າຜົວມາຢູ່ນຳຊຸນ້ອງ? ໄປຢູ່ນຳຜົວກໍໄດ້ ຜົວມາຢູ່ນຳຊຸນ້ອງກໍໄດ້. ອໍ ໄດ້ເບິດເນາະ. ແລ້ວແຕ່ບໍ່ ແລ້ວແຕ່ສະດວກນະ. ແມ່ນ. ຄ່າດອງແພງບໍ່ຊຸນ້ອງ? ຄ່າດອງແພງບໍ່? ກັບບາງຄົນ ບາງຄົນກໍແພງ ບາງຄົນກໍບໍ່. ແພງສຸດເທົ່າໃດ? ຄ່າດອງແພງສຸດເທົ່າໃດ? 50. 50 ບໍ່ແພງສຸດ. ໂອ້ 50 ພີ່ນ້ອງ. ມີຫຍັງໃນ 50 50 ມີງົວຄວາຍບໍ່? ແລ້ວໝົດເລີຍ. ແລ້ວ ແລ້ວໝົດເລີຍບໍ່? ແລ້ວເລີຍ 50 ບໍ່? ມີຫຍັງແດ່? ມີງົວ ມີຄວາຍອີກບໍ່ເນາະ? ເງິນ 50 ມີງົວມີຄວາຍອີກບໍ່? ຄັນແບບດຽວນີ້ຫາມີເງິນ 50 ຫາແລ້ວເລີຍ. ອໍ ມີເງິນ 50 ລ້ານ ຖືວ່າ 50 ລ້ານ ໂອເຄ ແລ້ວເລີຍ ແລ້ວນຳເງິນໝົດເລີຍ. ໂອ້ ແຕ່ວ່າຈົບ ເອົາເງິນມາໃຫ້ກິນລ້ານໃຫ້ພໍ່ເຖົ້າແລ້ວກໍແລ້ວເນາະ. ມັນໄດ້ມີຫຍັງງົວຄວາຍເນາະ ເອົາເງິນໃຫ້ແລ້ວກໍແລ້ວພີ່ນ້ອງ. ກໍສະບາຍເລີຍເນາະ. 50 ລ້ານແລ້ວກໍແລ້ວເລີຍ. ແລ້ວ ໄມ່ມີ ເຮັດເຈົ້າ ເຮັດ ໄມ່ມີອະໄລເຈົ້າເລີຍເນາະ. ກໍງ່າຍເລີຍເນາະ. ໂອ້ ບ້ານເຮົາໃນ 50 ລ້ານຍັງມີຄວາຍ ມີ ແມ່ນໆ ຄວາຍ ມີງົວ ມີຄຳອີກໄດ໋ ບ້ານເຮົາໄດ໋. ຕ້ອງມີຄຳມີຫຍັງອີກເດ້ພີ່ນ້ອງ. ຫຼາຍຢ່າງໃນບ້ານເຮົາ ໝໍມາເປັດໄກ່ອີກ ໄປໂຫຍງ່າຍ. ຄອບຄົວຂອງນ້ອງກໍຍັງທຸກຍັງຍາກເນາະພີ່ນ້ອງ ຄືບ່າວຜູ້ໄທໄດ້ຖາມໄປແລ້ວເນາະພີ່ນ້ອງເນາະ. ແມ່ນ ເພິ່ນກໍສົ່ງເຂົ້າໃຫ້ພໍ່ເຖົ້າແມ່ເຖົ້າກິນເນາະ. ໄດ້ບໍ່? ກໍໄດ້. ອັນນີ້ ສົ່ງເຂົ້າສົ່ງຫຍັງໃຫ້ກໍພໍເນາະ. ບໍ່ຕ້ອງເອົາຫຍັງຫຼາຍ. ບໍ່ຕ້ອງຂຶ້ນມາເນາະ. ບໍ່ຕ້ອງຂຶ້ນມາ. ເງິນຄ່າດອງກໍບໍ່ຫຼາຍປານນັ້ນຕິ? ບໍ່ ສົ່ງເຂົ້າຂຶ້ນມາໃຫ້ຕະຫຼອດ. ແມ່ນ. ໂອ້ຍ 50 ລ້ານບໍ່ໄດ້ມີຫຍັງພໍໃຊ້ພໍໃຫ້ເນາະ. ແມ່ນໆ. ຄັນມີອີກງົວຄວາຍນະກໍເຕີບໜຶ່ງ ຮອດເຂົ້າແສນພຸ້ນໄດ໋. ເຮັດຊຸນ້ອງກິນນະ. ດຽວ ພີ່ນ້ອງກີ່ຄົນ? ຖ່າຍຮູບກ່ອນນະ. ປິ່ນໜ້າມາຈັກປີ. ເອົາປິ່ນມາ. ໂອເຄ ເບິ່ງຫາມ ຫຍັບອອກເດີລູກຫຼ້າ ມັນ ແມ່ນ. ລວມມາເຈັດ ທັງພໍ່ທັງແມ່. ໄອ້ນ້ອງຈັກ ສີ່ຄົນ. ນ້ອງ ສອງຄົນນີ້ໃຊ່ໄໝ? ນ້ອງ ຜູ້ນີ້ ນ້ອງຂ້ອຍຜູ້ນີ້ບໍ່ແມ່ນ. ໃຜເປັນເອື້ອຍໝູ່? ໃຜເປັນເອື້ອຍໝູ່? ເຈົ້າເປັນເອື້ອຍໝູ່ແລ້ວບໍ່? ລູກສາວ ລູກຄົນໂຕ. ອໍ ລູກ ກົບ ລູກກົກເລີຍ. ຄົນນີ້ ລູກສາວກົບ ກໍດີ ຄື ນ້ອງ ເດັກຜູ້ຊາຍອະ ມີມາແລ້ວກວ່າທີ່ອື່ນ. ເດັກຜູ້ຊາຍ ມີມາແລ້ວກວ່າທີ່ອື່ນ. ຕ້ອງໄປທີ່ອື່ນ ທີ່ອື່ນໄມ່ຄ່ອຍມາລະ ໄມ່ຄ່ອຍມີມາລະຍາດ. ອໍ ແຕ່ເຂົາຕ້ອງມີມາລະຍາດເຍອະ. ໄດ້ຮຽນໄໝ? ມີມາລະຍາດ ເຂົາວ່າມີມາລະຍາດຄົນນິໄສ. ໄດ້ຮຽນຢູ່ ໄດ້ຮຽນ ແຕ່ບໍ່ໄດ້ໄປແລ້ວຕອນນີ້ ຮຽນລ້ຽງງົວ ລ້ຽງງົວ ລ້ຽງງົວແທນ ມີຄົນລ້ຽງງົວ ກໍເລີຍບໍ່ໄດ້ໄປໂຮງຮຽນ ລໍຮຽນຫຼັກ. ພີ່ນ້ອງ ບ່າວໄທກະໄດ້ຖາມນ້ອງກະຫຼາຍເນາະພີ່ນ້ອງ ກະຄື FC ໄດ້ເຫັນທີ່ບ່າວໄທຖາມໄປຫັ້ນລະພີ່ນ້ອງ. ທາງຄອບຄົວເຮືອນຊານຂອງນ້ອງກະຄືເຫັນເລີຍພີ່ນ້ອງເນາະ ກະບ່າວໄທກະຊິໄດ້ຂໍປິດຄລິບເລີຍເນາະພີ່ນ້ອງເນາະ. ຝາກ FC ກົດໄລກົດແຊກົດຕິດຕາມທາງຊ່ອງ YouTube ບ່າວຜູ້ໄທບ້ານນາ Channel ນີ້ເດີພີ່ນ້ອງເດີເນາະ. ເຈີກັນຄລິບໜ້າເດີພີ່ນ້ອງ. ບາຍບາຍ FC ເດີເນາະ. ເດີພີ່ນ້ອງ. ເຮົາກໍບໍ່ມີຫຍັງ ຈົບຄລິບພ້ອມກັນເນາະ ມັນຈະໄດ້ງ່າຍເນາະ. ບັດນີ້.